ພໍ່ແມ່ຜູ້ບາງຄົນເນາະໂຍມເນາະ ກະຄິດວ່າເຈົ້າຂອງເຖົ້າແລ້ວຊິມີຄົນມາດູແລ ລູກຫຼານຊິມາດູແລ. ແຕ່ວ່າເຈົ້າຢ່າລືມເດີ ຄັນເຈົ້າເຮັດສີ່ຂໍ້ນີ້ ໝູ່ເຈົ້າຊິໄດ້ຢູ່ຜູ້ດຽວຈົນວ່າເຂົ້າຝາໂລງພຸ້ນລະ. ໜຶ່ງ ຈົ່ມດູດູ ຈົ່ມນັ້ນຈົ່ມນີ້ ຈົ່ມສາລະພັດ ດ່າຈະລູກຈະຫຼານ ມີແຕ່ພະລັງງານລົບ ລູກຫຼານຜູ້ໃດຊິຢາກຢູ່ນຳ. ສອງ ກໍຄືໄປບົງການຊີວິດຂອງລູກຂອງຫຼານມາກເກີນໄປ ວ່າມຶງຕ້ອງເຮັດຈັ່ງຊັ້ນ ວ່າມຶງຕ້ອງເຮັດຈັ່ງຊີ້. ຜູ້ບາງຄົນໄປບອກໃຫ້ລູກໃຫ້ຫຼານປາກັນ ມຶງປາກັບມັນຊະ ມັນນິໄສບໍ່ດີອີຫ່ານີ້ ໄປບົງການຊີວິດເຂົາສາລະພັດ. ຂໍ້ທີສາມ ກໍຄືຍຶດຕິດແຕ່ຄວາມເກົ່າ ຍຶດຕິດແຕ່ຄວາມຫຼັງ ວ່າພໍ່ແມ່ປູ່ຍ່າຕາຍາຍບໍ່ພາເຮັດ. ລູກຫຼານຜູ້ບາງຄົນຢາກໄປເຮັດສິ່ງທີ່ເຈົ້າຂອງມັກ ກໍໄປຫ້າມ, ຢາກເປັນນັກດົນຕີ ຢາກເປັນນັກຮ້ອງ ກໍໄປຫ້າມເຂົາ ໄປຫ້າມໃນສິ່ງທີ່ເຂົາຮັກ. ຂໍ້ທີສີ່ ຂໍ້ສຸດທ້າຍກໍຄືທວງບຸນຄຸນ. ບໍ່ພໍໃຈລູກ ບໍ່ພໍໃຈຫຼານແດ່ ເອົາລະ ກູບໍ່ໜ້າລ້ຽງມັນມາເລີຍ ລ້ຽງມັນມາກໍບໍ່ໄດ້ຄຸນ ບໍ່ມີບຸນຄຸນຕໍ່ພໍ່ຕໍ່ແມ່ ໄປເວົ້າໃສ່ເຂົາ ເຂົາກໍອຶດອັດ ເຂົາກໍບໍ່ຢາກຢູ່ນຳ. ຖ້າຍັງເຮັດສີ່ຂໍ້ນີ້ ຕຽມໂຕຢູ່ຜູ້ດຽວຈົນວ່າເຂົ້າຝາໂລງ. ຈະເລີນພອນ.